ତୁମେ ଯେତେକର ଭାବସ କିନି, ମୋର୍ ପୁଅ ହେତେକର ନୁହେଁ। ଆର୍ ଯାଣା କହେଲେ ମୋରଟା ଶୁନସି। ତୋର୍ କଥା ଶୁନସି? ଏ ବା, ମୁଇଁ ଯେ ଥରେ ବି ଡାହଲେ କାଣା, ତିନ୍ ଥର ଡାହଲେ ବି ନାଇଁ ଶୁନେ ଯେ। ତୁମର କଥା କାଁ ବୋଲେ ଶୁନତା, ମୋର୍ ପୁଅ କିନି। ଓ, ତୋର୍ ପୁଅ କେଁ? ଘାତ ଡାକଲେ ଶୁନବା। ହଁ, ଡାକ ତ ଡାକ। ଏ ବାବୁ, ମୋର୍ ସୁନା ପୁଅଟା ପରେ ଆ ତ ଇଦି। ମାର୍, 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 ମାର୍। ଏ ବାବୁ, ମୋର୍ ସୁନା ପୁଅରେ, ଇଦି ଆ ତ। ରିଭାଇଭ ଦେ, ରିଭାଇଭ ଦେ, ରିଭାଇଭ ଦେ। ଏ ବାବୁ, ବାବୁ ରେ, ଏ ବେଟା। ଆରେ ରିଭାଇଭ ଦେ, ମତେ ରିଭାଇଭ ଦେ, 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 ହଁ, ଦେ, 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 ଏ ବାବୁ, ଗଲା। ଦେ, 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 ମାର୍, ମାର୍, ମାର୍। ୟେସ୍, ୟେସ୍। ମାର୍, ମାର୍, ଏ ବାବୁ। ଆରେ। ଏ ପୁଅ, ଏ ପୁଅ, ଶୁନ୍ ତ ରେ ବେଟା। ଏ ବୋ, ମୋଟର ସେ ଗଲା। ଏ ବୋ। ଶୁନ୍ ତ, ଶୁନ୍ ତ। ଏ ମାଝି, ପାଏନ୍ ଟିକେ ପିଆ ଆର୍ ଡାକ୍ ଫେର୍ କେ। ଏ ବୋ, ଶୁନ୍ ରେ, ନା ତ ପଟର ହେଇକରି ମରିଯିବେ ରେ, ଶୁନ୍ ରେ। ଶୁନ୍ ତ, ହେନ୍ତା ଡାକଲେ ହେ ନାଇଁ ଶୁନେ ରେ। ବୋଲେ କେନ୍ତା ଶୁନବା ସେ? ହେତାର ଗୁଟେ କଲିଂ ବେଲ୍ ଟେ ଅଛି। ଇ ବୋ, ତାର ଫେର୍ କଲିଂ ବେଲ୍ ଟେ ବି ରଖିଛେ? ହଁ, ହେଟା ବଜାଲେ ଯାଇକି ଶୁନବା। ବୋଲେ ଜୋର୍ ସେ ବଜ। ଦେଖ, କେନ୍ତା ବଜାମି ଦେଖ। ମତେ ରିଭାଇଭ ଦେବେ, ମତେ ରିଭାଇଭ ଦେବେ। ମାର୍ ବେ, ଦେଖ।